ግብረ ሕማማት ዘሰኑይ። በስመ አብ ወወልድ ወመንፈስ ቅዱስ አሐዱ አምላክ። ድርሳን ዘቅዱስ ወብፁዕ ዮሐንስ አፈወርቅ በእንተ ዕፀ በለስ ዘይትነበብ በዕለተ ሰኑይ ነግሀ ዘዕለተ ሕማማቲሁ። ዘዕለተ ሕማማት። ወሶበ ነጸረት ዐይን ኀበ ኦም ዘባቲ ዘዘዚአሁ አንቅዕተ ማይ እስመኬ በእንቲአሃ ይትፌሣሕ ልብ ወየሐውር ኀቤሃ ብእሲ ከማሁ አስተማስል ለእለ ይሰምዑ አንብቦ መጻሕፍት ቅዱሳት እስመ ውእቶሙ በልቦሙ ወበኅሊናሆሙ ይሰምዑ ውእተ። ወለእለኒ ሀለዉ በሥጋ ከማሁ ወለእለኒ ሀለዉ በሥጋ ከማነ እስመ ኅሊናሆሙ ወአልቦ ስቁላን ለአንብቦ መጻሕፍት ክቡራት ከማሁኬ ይደሉ ከመ ትኩኑ ፍቁራንየ። ይእዜኒ ስምዑ ዘኮነ በቢታንያ እምእግዚእነ ክርስቶስ ወበእንተ ዘገብረ መንክረ በዕፀ በለስ። ይቤ ቅዱስ ለእመኒ ኢሀሎኩ በሥጋ አአምር በልብየ ወኅሊናየ ውእተ ግብረ ወአነ አነብብ ዘገብረ ፈቃዱ ለእግዚእነ ኢየሱስ ክርስቶስ በይእቲ ዕፀ በለስ እስመ ኮነት ይእቲ እምቅድመ ምጽአቱ ለእግዚእነ ኢየሱስ ክርስቶስ ኀቤሃ አሜሃ በቈለት ወአሥረጸት ቈጽለ። ወበጊዜ ይቤላ እግዚእነ ኢይኩን በውስቴትኪ ፍሬ የብሰት ወተሠረወት። ይቤ ወንጌል ቅዱስ በዛቲ ዕለት ጸቢሖ እንዘ የዐርግ እግዚእነ ክርስቶስ ርኅበ ወርእያ ለበለስ አሐቲ ውስተ መንገድ ወሖረ ኀቤሃ ወአልቦ ዘረከበ በውስቴታ ፍሬ ዘእንበለ ቈጽል ባሕቲታ። ወይቤላ እንከ ኢይኩን ፍሬ በውስቴትኪ ለዓለም። ወየብሰት በጊዜሃ ይእቲ በለስ። ይቤ ቅዱስ ዮሐንስ ሶበ ሐለይኩ ውስተ ዝንቱ ግብር እደነግፅ ወይትከፈል ልብየ ሶበ ሐለይኩ እኅሥሥ ዘንተ ቃለ ወዘንተ መንክረ። ወሶበ እኔጽር ኀበ ዝንቱ መንክር እረክብ ኅሊና ውሉጠ ወበከመ ዘይሬኢ ብእሲ ኀበ አስከሬነ ወርቅ ዘውስቴቱ ባሕርያት ክቡራት ዘብዙኅ ሤጦሙ ወዘቦቱ ጽሑፍ ምስጢር ኅቡእ ወይፈቅድ እምዝ ከመ ይርአይ ኀበ ውእቱ አስከሬን ዘያንጸበርቅ እምብርሃነ እሉ ባሕርያት ዘውስቴቱ ካዕበ ይጔጕእ ከመ ይርአይ ኀበ ውእቱ አስከሬን ወሠናይቶ ይፈቱ ይርአይ ወያእምር ውእተ ምስጢረ ዘጽሑፍ ውስቴታ። ከማሁኬ አነኒ ኦ አኃው ሶበ ርኢኩ ኀበ ዘይቤ ወንጌል ቅዱስ በዛቲ ዕለት ወውእቱ ያጤይቅ ለኵሉ ወርኢኩ በልብየ ኀበ ውእቱ ወፈቀደት ነፍስየ ኀበ ውእቱ አእምሮ መንክር ወዜና ዘባቲ ይቤ ወንጌል ቅዱስ ወጸቢሖ እንዘ የዐርግ እግዚእ ኢየሱስ ሀገረ ርኅበ። ኦ ዝ መንክር ዝ እንግዳ ዘይሴሲ ለኵሉ ብሔር ወዘአጽገበ እምኀምስቱ ኅብስት ለ50,000 ርኅበኑ ዘአዘዘ ማየ ይኩን ወይነ ርኅበኑ ዘከሠተ አዕይንተ ዕውር በጽውር ከመ ይርአዩ ርኅበኑ ከመ ይርአይ ዘከሠተ አዕይንተ ዕውር በጽቡር ከመ ይርአይ ርኅበኑ ዘኬደ ዲበ ማዕበል ወሖረ ላዕለ ማይ ወኢርሕሳ እገሪሁ ርኅበኑ ዘገሠጸ ነፋሳተ ወተአዘዙ ሎቱ ለግብሩ ወዘይእኅዝ በቃሉ ዘንተ ኵሎ ርኅበኑ። ወእፎ ይቤ ኢሳይያስ እግዚአብሔር ዘለዓለም ኢይርኅብ ወኢይጸምእ ወኢይደክም። ወመጻሕፍት ቅዱሳት ስምዕ ላዕሌሁ ከመ ክርስቶስ አምላክ ውእቱ በከመ ይቤ ዮሐንስ ወንጌላዊ ቀዳሚሁ ቃል ውእቱ ወውእቱ ቃል ኀበ እግዚአብሔር ውእቱ ወእግዚአብሔር ውእቱ ቃል። ወእፎ ርኅበ አምላክ በእንተ አርአያ ገብር ዘአጽገበ 50% በመለኮቱ ወበፈቃዱ መጽአ ኀበ ዕፀ በለስ ከመ ሰብእ ወውእቱ ክሡት ውስተ ኵሉ መካን ዘበመለኮቱ መጽአ ኀበ ዕፅ ዘአልቦ ፍሬ ከመ ሰብእ ወአይበሳ በቃሉ ከመ አምላክ ወይቤላ ኢይኩን ፍሬ እምውስቴትኪ እስከ ለዓለም። ወወፅአ ትእዛዝ ምስለ ብሂል ወእምዝ የብሰት ይእቲ በለስ በጊዜሃ። ቃልሰ ቃለ ብእሲ ውእቱ ወምግባር ግብረ አምላክ ውእቱ። ወባሕቱ ኦ ፍቁራንየ ብዙኃን እምፈካርያን ወኃሣሥያን ተናገሩ በእንተ ዝንቱ ዕፀ በለስ በከመ እብል ዓዲ አንሰ ወአኮ ዘአኀብእ እምኔክሙ ምንተኒ እምዘእፈቅድ እድርስ ለክሙ ወእዜኑክሙ በከመ ክህልክሙ እስመ ኢኮነ ዝንቱ ቃል ሕጹጸ እምቃል ዘይቤ ወንጌል ቅዱስ አላ እምብዝኀ ምስጢር ኅቡእ ዘአብርሀ ሊተ ተናገርኩ በዘፈቀድኩ እንብብ። አኮኑ ዘይቤ ዛቲ ዕፀ በለስ ትይበስ ወየብሰት ኢይክልኑ ከመ ይበላዕ ታፍሪ በጊዜሃ። ወባሕቱ ምንተ ዘአበሰት ዛቲ ዕፅ እስመ ኢኮነ መዋዕለ ፍሬ አሜሃ በከመ ስምዐ ኮነ ማርቆስ ወንጌላዊ እስመ መዋዕለ ክረምት ውእቱ። ወባሕቱ ኮነ ዐቢየ እስመ ንሕነ ረከብነ እግዚእነ ክርስቶስሃ። ወባሕቱ ኮነ ዐቢየ እስመ ንሕነ ረከብነ እግዚእነ ክርስቶስሃ ያከብርዎ እምገጽ ወየዐቅፍዎ እምገጽ ያከብርዎ በእንተ ቃሉ ዘይቤ የብሰት ወያስተሐቅርዎ በእንተ ተምዕዖቱ ኪያሃ። ወባሕቱ ኦ ፍቁራንየ ምስጢር ዐቢይ ጥቀ ወዝንቱ ግብር ሰማያዊ ዘይትሌዐል እምልብ። ወብዙኃን እምፈካርያን ይቤሉ ከመ ይእቲ ጉባኤ አይሁድ ሶበ መጽአ ኀቤሆሙ ኢየሱስ ክርስቶስ ይኅሥሥ እምኔሆሙ ፍሬ ሃይማኖት ወኢረከበ ዘእንበለ መጻሕፍት ወነቢያት በከመ ቈጽል ዘአቍጸለት ወይቤላ ኢይኩን እምውስቴትኪ ፍሬ ለዓለም ወየብሰት። ወአንሰ ኦ ፍቁራንየ ፈራህኩ እምዝንቱ ፍካሬ እስመ አልቦ ዘይከልአኒ ወኢንስቲተ ለለብዎ እምኔሃ። እፎኑ ረገመ እግዚእ ኢየሱስ ጉባኤ አይሁድ ወውእቱሰ ዘይቤለነ ባርኩ ወኢትርግሙ። በእፎኬ ረገመ እግዚእ ኢየሱስ ዘንተ ጉባኤ አይሁድ ወአህጐለ ወውእቱ ዘይቤ ኢመጽአ ወልደ እጓለ እመሕያው ለሀጕል አላ ከመ ይኅሥሥ ወያድኅን ዘተሀጕለ። ወለእመ ይቤለክሙ አሐዱ አሐዱ ወኢምንተኒ ወአብዝኀ ነቢበ ከመ ፍካሬ ይእቲ ንብሎ በእፎኬ ትከውን ጉባኤ አይሁድ ዘየብሰት እምሥረዊሃ ወተሀጕለት። ወወፅአ ለነ ዝንቱ ዐጽቅ ሠናየ ፍሬ ጳውሎስ ሐዋርያ ወብዙኃን እምካልኣን ተመይጡ እምጉባኤ አይሁድ ዘነአምሮሙ። አኮኑ እስጢፋኖስ ቀዳሜ ሰማዕት እምኔሆሙ ዘተወግረ እምኀበ አይሁድ ወኮነ ይትናገር በጉባኤሆሙ አው ወኮነ ይትናገር በጉባኤሆሙ አዊንሂ ረድእ ወሲኮር፣ አዊንሂ ረድእ ወሲኮር ረድእ ወካልኣንሂ ብዙኃን ዘእሙራን አስማቲሆሙ በኀቤነ እለ ኮኑ ይሴአሉ ምስሌነ። ወባሕቱ አንሰ እብለክሙ እስመ እግዚአብሔር ኢኀደገ ጸውዖ ሕዝበ አይሁድ፣ ኢኀደገ ጸውዖ ሕዝበ አይሁድ እስከ ይእዜ። እስመ ጳውሎስ ሐዋርያ ስምዕ በውስተ መልእክቱ እንዘ ይብል እስመ እግዚአብሔር ኢኀደገ ሕዝቦ ሐሰ። አኮኑ አነሂ እስራኤላዊ አነ ዘርአ አብርሃም ወነገደ ብንያም። ኢገደፈ እግዚአብሔር ሕዝቦ ዘአቅደመ አእምሮ ወባሕቱ አሰፈዎሙ እንዘ ይብል ሶበ ተፈጸመ ኵሉ ወአሕዛብ አምኑ። ወከመዝ ይድኅኑ ኵሉ እስራኤል እስመ አኮ ዘኮኑ በእንቲአነ አይሁድ በኀበ እግዚአብሔር ምኑናነ እስከ ለነ በጌጋዮሙ ይሣሀለነ። ለሊሁ ጳውሎስ ስምዕ እንዘ ይብል እመንገለ ኅርየሰ ፍቁራን እሙንቱ በእንተ አበዊሆሙ እስመ ጸጋ እግዚአብሔር ወጽዋዔሁ ኢኀደገቶሙ። ወእፈቅድ ይእዜኒ ኦ አኀውየ እፈጽም ለክሙ ቃለ በእንተ አዳም ይቤ እንዘ ሀሎ ዕራቆ በውስተ ገነት በአይኑ ቈጽል ሰፍዮ ዘተከድነ ወለብሰ እምኔሃ ዐጽፈ። ርኢከኑ እፎ የብሰት ቈጽል? አኮኑ ይእቲ ቈጽለ በለስ ዘተከድነ ባቲ አዳም ወከደነ ኀፍረቶ? ወመጽአ እግዚእ ኢየሱስ ኀበ ዛቲ ዕፀ በለስ እንተ ሠረጸት ለይእቲ ቈጽል ዘተከድነ ባቲ አዳም አይበሳ በቃሉ ረከቦ ንዱየ ወወሀቦ ብርሃነ ንጹሐ ወውእቱ ብርሃን ዕኑም እማይ ወእመንፈስ ቅዱስ አይበሰ ቈጽለ በለስ ወወሀቦ መድኃኒተ ነፍስ። እሄሊ እፎ ተባልሐ ዘአዕቀጸቶ ከይሲ በውስተ ገነተ ትፍሥሕት ዘኮነ ሕያወ ከመ መላእክት በአልባሰ ፍሥሐ ወሐሤት ወበጽድቅ። ወባሕቱ ኦ ፍቁራንየ ንትመየጥ ኀበ ዘአቅደምነ ዘክሮ ቀዳሚ ይቤ ኀበ ዘአቅደምነ ዘክሮ ቀዳሚ ይቤ ወንጌል ቅዱስ ወጸቢሖ እንዘ የዐርግ እግዚእ ኢየሱስ ሀገረ ርሕበ ጸቢሖ እምድኅረ ኮነ ሌሊተ መጽአ እግዚእ ኢየሱስ በጽባሕ ወፈቀደ ከመ ያንሥኦ ለዓለም በከመ ይቤ ነቢይ ከመ ጎሕ ድልወ ንረክቦ። ወበጽባሕ መጽአ እግዚእነ ኢየሱስ ክርስቶስ ጸቢሖ እምድኅረ ልብሰቱ ጽልመተ ሞት በፈቃዱ ስብሐተ እግዚአብሔር አጽንዖሙ ወሖሩ ወአብርሀ ፀሐየ ጽድቅ ውስተ አልባበ ሰብእ ዘሠረቀ ጽልመት ጸቢሖ ሶበ ሙቀተ መለኮት መጽአ ኀበ ነፍሳተ ሰብእ ዘአሞቶሙ ሰይጣን ወአመከሮሙ ዳዊት ነቢይ በከመ ይቤ መኑ ይትቃወሞ ለቍሩ እስመ ቍረ ኃጢአት ዘሰይጣን እሞተ ነፍሳተ ሰብእ እሞተ ነፍሳተ ሰብእ በእንቲአሁ ይቤ ነቢይ ፍትን ልብየ ወኵልያትየ እስመ ኮኑ በዐሊወቶሙ በውስተ ሀጕል ወበእንተ ውእቱ ተጋብኡ ኵሎሙ ነቢያት በውስተ ጽላሎቶሙ እንዘ ይብሉ እግዚኦ ሚጥ ፄዋነ ከመ ውሒዝ ውስተ አዜብ ወከመ ነፋሰ አዜብ ዘይነፍኅ ምስለ ውዕየት ወይመስዎሙ ለማያት እለ ረግኡ ወይመይጦን ኀበ ዘቀዳሚ ፍጥረቶን። ከማሁኬ ንሕነኒ እለ ነበርነ መዊተነ በጌጋየ ሰይጣን መጽአ ኀቤነ ክርስቶስ ከመ ነፋሰ አዜብ ወሜጠነ ኀበ ዘቀዳሚ ፍጥረትነ ዘኢትመውት። ወዝ ዋዕይ ዘዘከርነ በእንተ አዜብ ወመርዓተ ክርስቶስኒ እንተ ይእቲ ቤተ ክርስቲያን በውስተ ጥበበ ሰሎሞን ዛ ይእቲ መኃልየ መኃልይ ተኀሥሥ ወትብል ተንሥእ ሰሜን ወነዓ ደቡብ ንፋሕ ገነትየ ለየሐዝ አፈዋተ ዚአየ። ወጸቢሖ ቦአ እግዚእ ኢየሱስ። እፎ ሠናይ ውእቱ ዘይቤ ወንጌል ቅዱስ ከመ ውእቱ መጽአ። ወዝንቱ ውእቱ ዜናሁ ለአዳም ዘወድቀ እምገነት ወመጽአ እግዚእ ኢየሱስ ኀበ ውእቱ መካን እንተ ወድቀ ውስቴቱ ኀበ ሀገር። ወሶበ ሰማዕከ ኦ ፍቁር ሀገረ ኢትርአይ ኀበ መትሕት አላ ለኢየሩሳሌም ልዕልት እንተ ይእቲ ማኅደረ ሰማያውያን በከመ ይቤ ጳውሎስ ሐዋርያ እስመ ማኅደርክሙ ይእቲ ውስተ ሰማያት። ወጸቢሖ ቦአ ሀገረ እግዚእነ ኢየሱስ ክርስቶስ ወርኅበ። ዘርኅበሰ አኮ በእንተ መብልዐ ሰብእ አላ በእንተ መድኃኒተ ሰብእ በከመ ይቤ እግዚእነ በወንጌል ሊተሰ መብልዕየ ውእቱ ከመ እግበር ፈቃዶ ለአቡየ ዘፈነወኒ ከመ ትእመኑ አንትሙ በዘፈነወኒ። እስመ ዘየአምን ቦቱ ኢይመውት ለዓለም ለዝሉፉ። ወጸቢሖ ቦአ ሀገረ እግዚእነ ኢየሱስ ክርስቶስ ወርኅበ ወርእያ ለዕፀ በለስ ወበጽሐ ኀቤሃ። ሠናይኬ ውእቱ ዘበጽሐ ኀቤሃ እስመ ለእመ ተዐደዋ እምኮነት ዛቲ ዕፀ በለስ ማኅደረ ከይሲ ዘኢይመውት። ወባሕቱ መጽአ ኀበ ዛቲ ዕፀ በለስ ገዘማ ወአሞታ በኀበ ዛቲ ዕፅ። ርእዮ ለናትናኤል ወይቤሎ እግዚእነ እምቅድመ ይጸውዑከ ፊልጶስ ርኢኩከ በታሕተ ዕፀ በለስ። ወለዛቲ ዕፅ ዘከራ ዕንባቆም ነቢይ ኢየዐርግ ኀበ አሕዛብ ካልኣን እስመ በለስኒ ኢትፈሪ። ወላዕለ ዛቲ ዕፀ በለስ ዐርገ ዘኬዎስ ወርእዮ ለእግዚእነ። በእንተ ዝንቱ ይቤሎ እግዚእነ ረድ ፍጡነ። ሠናይኬ ውእቱ ዘይቤ ወንጌል ሠናይ ይእቲ ለርእይ በለስ ወባሕቱ ታርኢ ኵሎ ለዘዐርገ ውስቴታ ዘኬዎስ። ወዛቲኬ ትእምርት ከመ ፍኖት ስፍሕት ወርኅብት ወሙፋር ይእቲ ዘይትወለድ እምኔሃ እከይ ወኃጢአት። መጽአ እግዚእነ ኀበ ዛቲ ፍኖት ርኅብት ወስፍሕት ወአህጐላ እስመ ቈጽለ በለስ ስፍሕት ወሠናይት ከማሁኬ ለኃጢአትኒ ፍኖታ ርኅብት ወስፍሕት ዘትወስድ ውስተ ሀጕል። እስመ ፍሬ በለስ ጥዑም በጊዜ በሊዕ ወሐይክ ከማሁኬ ኃጢአትኒ ጥዕምት በጊዜ ሐይክ ወታጻሙ እምድኅረ በሊዕ። ጕየይ እምዛቲ ሐይክት እስመ ጥዕምት ይእቲ በጊዜ ሐይክ ወመራር ይእቲ ድኅረ ገቢሮታ። ወይቤ መጽሐፈ ጥበበ ሰሎሞን እስመ መዓር ያንጸፈጽፍ እምከናፍረ ብእሲት ዘማ ወእምዝ ይበልሕ እመላጺ ዘክልኤ አፉሁ። ወሶበ ጥዕምከ ውእተ መዓረ እምኔሃ ውስተ አፉከ ወጕርዔከ ወእምድኅሬሁ ትረክብ ዕጹበ ወመሪረ ወማህጐሌ። ብእሲት ዘማ ጽብስት ይእቲ እስመ ትትናገረከ ነገረ ዘይጥዕም እመዓር ወሶከር ወፍጡነ ይውሕዝ ለከ እምቃላ መራር ሞት። ከማሁኬ ኮነት አርዌ ምድር። አርዌ ምድርኒ ጥዕምተ ንባብ በጕሕሉታሰ መራር። ጥዑም ውእቱ መብልዕ ወመሪር ውእቱ ወዲቅ። ጕየይኬ እምዛቲ ብእሲት ዘማ ዘትትናገረከ በበጥዑም ወትቀትለከ በሕምዘ ሀጕል። ጕየይኬ እምሕማም ዘውእቱ ኃጢአት በከመ ጐየ ኤልያስ እምገጸ ኤልዛቤል ዘማ መጽአ እግዚእነ ኢየሱስ ክርስቶስ እምሰማይ በእንተ ርኅበቶሙ ለሰብእ እምሕይወት ረከበ ፍኖተ ዝንቱ ዓለም ስፉሐ ወርሒበ ወይእቲ ሠናይት ወመጽአ ኀቤሃ ወረከባ ብቁልተ ወቍጽልተ ወሥርጽተ እንተ ኮነት ይእቲ ፍኖተ ኃጢአት ወአልቦ ውስቴታ ፍሬ ሞት ወኢኮነ ፍሬ በመዋዕላ በከመ ይቤ ወንጌል ወአልቦ ውስቴታ ፍሬ እስመ ኢኮነ መዋዕለ ፍሬ አሜሃ። ወበእንተዝ እፎኬ ትክል ዛቲ ዕፅ ተሀብ ፍሬ ሞት ወእግዚእነ መድኅን ኢየሱስ ክርስቶስ መጽአ ውስተ ዓለም ለአንሥኦ በእንተ ዓለም ከመ ይቀድሶሙ። ወበእንተ ውእቱኬ ኮነት ዘአልባቲ ፍሬ እስመ ሞት ቀነየ በከመ ይቤ ጳውሎስ ሐዋርያ እምአዳም እስከ ሙሴ ቀነየነ ሞት ወሙሴሰ ሕግ ውእቱ። ወስምዐ ኮነ በእንተ ውእቱ ወንጌል ቅዱስ ቦሙ ሙሴ ወነቢያት ይስምዑ እምኔሆሙ። ወበእንተዝ መጽአ ኀቤሃ እግዚእነ ክርስቶስ እንዘ ይብል ኢይኩን ፍሬ እምውስቴትኪ ለዓለም እስመ ዛቲ ዕፅ እምቅድመ ምጽአተ እግዚእነ ኢየሱስ ክርስቶስ ኮነት እንከ ዘአፍረየት ፍሬ ሞት። መጽአ እግዚእነ ዘውእቱ መንስኢ ወይቤላ ኢይኩን ፍሬ በውስቴትኪ ለዓለም። ወእምዝ የብሰት ይእቲ ዕፅ ወተፈጸመ ዘይቤ መጽሐፍ ተሞአ ሞት ወአይቴ እንከ ሙአትከ ሞት ወአይቴ እንከ ቀኖትከ ሲኦል። ወይቤ ወንጌላዊ እስመ ክረምት ውእቱ መዋዕል በጊዜ አቍጸለት ዕፅ ዘበለስ ዘበቈለ ውስቴታ ኃጢአተ ሰይጣን ዘኮነ ዘበቈለ ውስቴታ ኃጢአተ ሰይጣን ዘኮነ ኤልያስ ነገሮሙ ከመ ክረምት ውእቱ እስመ እምቅድመ ምጽአተ እግዚእነ ኢየሱስ ክርስቶስ ኮኑ እንከ መናፍስት ርኩሳን አድከምዎሙ ለሰብእ በተቀንዮ ለአማልክት ወበቅትለተ ሰብእ ለበሊዕ ወለሰትይ ወበገቢረ ርኩስ። ወእምዝ መጽአ እግዚእነ ኢየሱስ ክርስቶስ መድኃኒነ ወሰላምነ ለጎመ መናፍስተ ርኩሳነ ጸላእያነ ሠናያት እለ የሀውኩ ዘንተ ዓለመ በአፍቅሮ ትፍሥሕታት በበሊዖቱ ወበሰትዮቱ ወበተሰጥሞቱ ውስተ ባሕረ ሀጕል መሪር ዘያጠፍእ በእበድ። መጽአ ኀቤሁ ወአጥፍአ ማዕበላቲሁ ወሁከቶ አህድአ ወአይበሳ ለዕፀ በለስ ወተከለ ለነ ዕፀ መስቀል ዘበቈለ ለነ በሃይማኖት ወበሕይወት ብሩህ። ዝንቱ መስቀል ስፉሕ ወስቡሕ እንተ በምድር ሥረዊሁ ወበሰማይ አዕጹቂሁ እንተ ኢይትነገፍ ቈጽሉ እንተ ኢኮነ ጽጌሁ ለሀጕል ወፍሬሁኒ ዘኢኮነ ለመዊት። ዝንቱ ዘይቤ ዳዊት ነቢይ በእንቲአሁ ዕፅ እንተ ትክልት ኀበ ሙሓዘ ማይ ዘትሁብ ፍሬሃ በበጊዜሃ ወቈጽላኒ ኢይትነገፍ። ለዝንቱ ዕፅ ትቤ ጥበብ በእንቲአሁ ዕፀ ሕይወት ውእቱ ለኵሉ ዘየአምን ቦቱ። ይቤ ኤርምያስ ነቢይ በእንተ ዝንቱ ዕፅ በጊዜ ርእዮ በአዕይንቲሁ በኀበ አይሁድ እንዘ ይብሎሙ ትብሉ ንዑ ንደይ ዕፀ ውስተ መብልዑ ወንስዐሮ እምድረ ሕያዋን። ወዕፀ መስቀል ውእቱ ኅብስት ሥጋሁ ለክርስቶስ እስመ እግዚእነ ውእቱ ነሥአ ኅብስተ ወይቤ ዝውእቱ ሥጋየ ዘይትፌተት በእንቲአክሙ ለስርየተ ኃጢአት በላዕለ አቅርንተ መስቀል። ወአውደቆሙ ለኃያላን እለ ይሰሩ በነፋሳት ወአስተዳለወ ለነ ፍኖተ ኀበ መንግሥተ ሰማያት ወገብረ ዘንተ ዕፀ ሰዋስወ ኀበ ሰማያት ለእለ የአምኑ ቦቱ። ሶበ ሰማዕክሙ ኦ ፍቁራንየ ዘንተ ግብረ ዕጹበ ወመንክራተ ውእቱ ዕፀ መስቀል ዘሰፍሐ በላዕሌሁ ዘበአማን ዐጸደ ወይን ወኮነ ዝንቱ ዕፀ መስቀል ለሰይጣን ሞተ ወሀጕለ ወለነሰ ለእለ አመነ ዕፀ ሕይወትነ ወደምሳሴ አበሳነ ወተከደነ ቦቱ ልብሰ ዕረፍት። ወይቤ ዜናዌ ምስጢሩ ወውእቱ ሰሎሞን ጠቢብ ይብል በውስተ መኃልየ መኃልይ ታሕተ ጽላሎቱ ፈተውኩ ወነበርኩ ንብላዕ ጣዕመ ፍሬሁ በመዋዕሊነ ወፈተዋ ለዛቲ ሕይወት። ወዳዊት ነቢይ ይብል ወበጽላሎተ ክነፊከ ክድነኒ ከመ ይርሐቅ እምኔየ እኩይ። ኦ ዝ መንክር ዐቢይ ወዝንቱ ምስጢር ሐዲስ እስመ ውሕዘት ፈልፈል እምዕፅ ወኮነ መስቀል ይሰቲ እምኔሃ በጊዜ ተረግዘ ገቦሁ ወወፅአ እምኔሁ ደም ወማይ ወደምሰ ልብሰ መስቀል ውእቱ ወማይኒ ዘውሕዘ እምኔሁ አስተርአየ በሥጋሁ ከመ ያፍሪ ለምእመናን ዘኢይመውት ፍሬ። ወበእንተዝ ይደሉ ለመስቀል ሰጊድ። ኦ ዝንቱ ዕፅ ስቡሕ ብፁዓዊ ዘያከብርዎ ኩሎሙ ነገሥታት ወመሳፍንት ወመኳንንት። ኦ ዝንቱ ዕፅ ስቡሕ ዘውእቱ መጽንዒ ለኩሉ ፍጥረተ እጓለ እመሕያው ወማዕተብ ዘይጐይዩ እምኔሁ አጋንንት ወይደነግጽ እምኔሁ ርጉም ሰይጣን ወመላእክት ይሴብሕዎ ወሰማዕት ይባርክዎ ወሐዋርያት ይዜንዉ ዕበዮ ወቤተ ክርስቲያን ትሠረገዎ ዘተጸልበ ላዕሌሁ ክርስቶስ ዘሎቱ ስብሐት ወክሂል ወዕበይ ወጽንዕ ወሰላም ምስለ አቡሁ ወመንፈስ ቅዱስ ይእዜኒ ወዘልፈኒ ወእስከ መዋዕል ደኃሪ አሜን ወአሜን። ኦ እግዚእየ ኢየሱስ ክርስቶስ ዘነሠተ ምክረ ሰቃልያን ወአስተጋብአ ማኅበረ መሃይምናን አመ ይነግሥ በደብረ ጽዮን መካን ይደምረነ አሜሃ ምስለ አግብርቲሁ ኄራን ንጹሐን ወቅዱሳን ለነ ለኃጥኣን ወአባስያን በጸሎታ ለእግዝእትነ ማርያም እመ ብርሃን ይዕቀበነ በዝ ዓለም ወበዘይመጽእ ዘመን ምስለ አቡነ አባ ሰላማ ኖላዌ አባግዕ ዘቤተ ክርስቲያን ለዓለመ ዓለም አሜን።